ພີ່ນ້ອງ ມື້ນີ້ຊິພາພີ່ນ້ອງມາເບິ່ງບັນຍາກາດການຂົນເຂົ້າຂຶ້ນມາບົນລານ. ມາເບິ່ງເດີພີ່ນ້ອງວ່າແຕ່ລະມື້ເຮັດອີ່ຫຍັງແດ່. ເບິ່ງນີ້ທາງໄປຂົນເຂົ້າເດ້ພີ່ນ້ອງ. ນີ້ຄືຊັອດເດັດ ຊັອດເດັດຈະມີສອງຊັອດ. ນີ້ຄືຊັອດເດັດຊັອດທີໜຶ່ງ ຊິເປັນສະພານຮ້າງໆ ເພື່ອຊິຂ້າມນ້ຳມາໄດ້. ນີ້ຊັອດເດັດຊັອດທີສອງ ຈະເປັນໂພນ. ໂພນນີ້ບໍ່ແມ່ນທຳມະດາເດ້ພີ່ນ້ອງ. ຖ້າແກ່ເຂົ້າໜັກໆມານີ້ ໂອ້ຍ ບໍ່ຢາກພາກ ເມື່ອຍຄັກເມື່ອຍແດ່. ນີ້ລະໝ່ອງຊັອດເດັດ ຈຸດສຳຄັນຂອງການແກ່ເຂົ້າພີ່ນ້ອງ. ທາງ ເປັນນຳທາງ ຖ້າທາງງ່າຍນີ້ຄືໂອເຄເລີຍຄັບ. ອັນນີ້ມັນທາງຍາກ. ນີ້ກໍຄືການຂົນເຂົ້າຂອງເຮົາເນາະ ຈະຂົນເຂົ້າໄປໃສ່ລົດນ້ຳ ຫຼື ລົດຍູ້ເນາະພີ່ນ້ອງ. ຂົນເຂົ້າໄປໃສ່ລົດນ້ຳ ຫຼື ລົດຍູ້ ຖ້ຽວລະ 30 ກວ່າມັດ ຫຼື ບາງຖ້ຽວກໍ 40 ມັດ. ຄືເອົາຫຼາຍໄປກວ່ານີ້ບໍ່ໄດ້ພີ່ນ້ອງ. ຖ້າເອົາຫຼາຍໄປ ທາງມັນບໍ່ສະດວກສະບາຍ ມັນອາດຈະມີບັນຫານຳທາງຈັກໜ່ອຍ. ຖ້າເອົາໄປຫຼາຍກວ່ານີ້ກໍຄືວ່າຍູ້ໄປບໍ່ໄດ້ພີ່ນ້ອງ ເພາະວ່າລໍ້ຢາງລົດນ້ຳນີ້ກໍບໍ່ເປັນໃຈ ລໍ້ຢາງລົດນ້ຳກໍຮົ່ວ. ອັນນີ້ກໍພີ່ສາວ ເຮັດນຳກັນສອງຄົນນີ້ລະພີ່ນ້ອງ ເຮັດນຳກັນສອງຄົນ ມີໂຕຜົມແລ້ວກໍໂຕພີ່ສາວ ຄ້ຳໆນຳກັນສອງຄົນ. ການແກ່ເຂົ້າຂຶ້ນບົນລານ ເສັດແລ້ວ ເຕັມແລ້ວ ຜົມກໍຊິຍູ້ຂຶ້ນມາບົນລານ ລານເຂົ້າຢູ່ບົນບ້ານ. ອັນນີ້ຄືທົ່ງນາ ອັນນີ້ຄືບັນຍາກາດທົ່ງນາ ຂ້າງໆກໍຊິເປັນປ່າອ້ອຍ. ຍູ້ໄປນີ້ພີ່ນ້ອງ ນີ້ຄືຊັອດເດັດຊັອດສຳຄັນເລີຍພີ່ນ້ອງ ຍູ້ໄປພຸ້ນນະ ປຶ້ຍ ດັນຕາຍໄປພີ່ນ້ອງ ຊົ່ວຊິແລ້ວ. ບັດຕອນລົງຄ່ອຍກໍຄ່ອຍຄັກຄ່ອຍແດ່ພີ່ນ້ອງ ເບິ່ງ ແລ່ນລົງນຳລົດນ້ຳ ຖ້າແລ່ນບໍ່ທັນກໍຫົວສັກຫົວຂວ້ຳໄປພີ່ນ້ອງ. ຄິດເບິ່ງເອົາວ່າຊິເມື່ອຍສ່ຳໃດ. ໂອ້ຍ ຜູ້ໃດເຫັນແລ້ວເຫຼືອໂຕນກໍມາຂົນຊ່ອຍແດ່ເດີ. ນີ້ຊັອດເດັດຊັອດທີສອງທີ່ເວົ້າສູ່ຟັງພີ່ນ້ອງ ເຫັນບໍ່ ສະພານໄມ້ຮ້າງໆພຸ້ນນະ. ຖ້າເຮົາຍູ້ພາດໄປແມ້ແຕ່ໜ້ອຍດຽວ ຄືຕົກຫຼຸມໄປເລີຍເດ້ພີ່ນ້ອງ ຄືຕົກນ້ຳໄປເລີຍເຂົ້າ. ເຮັດຄັກເຮັດແນ່ ປີໃດກໍປີນັ້ນ. ທາງມັນຈືນມັນແຊະ ທາງມັນບໍ່ສະດວກ ລົດໄຖກໍລົງບໍ່ໄດ້ເນາະພີ່ນ້ອງເນາະ ຕ້ອງໃຊ້ແຮງຄົນລ້ວນໆ. ພໍມາເຖິງລານກໍມາລຽງຟອນເຂົ້າ ລຽງຟອນເຂົ້າຂຶ້ນໄປເປັນກອງ ເປັນກອງໄວ້ ເວລາລົດສີເຂົ້າມາກໍຈະໄດ້ຈັບງ່າຍໆ ໂຍນງ່າຍໆ ໃຫ້ລົດສີເຂົ້າ. ອັນນີ້ຈະເປັນເຂົ້າຈ້າວເດີພີ່ນ້ອງ ເປັນເຂົ້າຈ້າວ ເຂົ້າຫອມມະລິ. ປີນີ້ເຮັດ 3 ໄລ່ ເຂົ້າຈ້າວ 3 ໄລ່ ເຂົ້າໜຽວ 3 ໄລ່.